ທັກທາຍສະບາຍດີພໍ່ແມ່ພີ່ນ້ອງເດີ. ມື້ນີ້ຄົມຢູ່ບ້ານກັງເດີນະ ເມືອງຕາໂອ້ຍ ແຂວງສາລະວັນເຮົາເດີທຸກຄົນ. ຈະພາໃຫ້ພໍ່ແມ່ລຸງປ້າອາອາວມາເບິ່ງວິຖີຊີວິດຂອງໝູ່ບ້ານ ບ້ານກັງນະ ເມືອງຕາໂອ້ຍ. ໂອ້ ນ້ອງຄວາຍບັກງາມໆເດ້ເນາະ ຍັງນ້ອຍໆ ພີ່ນ້ອງ. ໂອ້ໂຫ ເນາະ ນີ້ເພິ່ນຊິເຮັດຈັບປາເດ້. ດຽວໃຫ້ສຳພາດໄອ້ຫຍັງ ເພິ່ນກຳລັງຊິເຮັດອັນນ່າ ອັນສອນປາເດ້ພີ່ນ້ອງ. ເມື່ອໄປໃສ່ຫຍັງດອກ ອະນົວ ແຍງ ແຍງ ຕົວບວຍເລີ ເອີ ຕົວບວຍ ບວຍເຕີຫຍັງດອກ ເຊຍ ເຊຍ ຮະ ເຊຍ ເຊຍ. ໂອ້ ປາແປວ່າເຊຍເດ້ ແຕ່ວ່າພາສາຂອງຄົມເຜົ່າກະໂດກໍຊິເອີ້ນບວຍ ເພິ່ນກໍຊິເອີ້ນເຊຍນະ ບາງບ້ານກໍຊິເອີ້ນເຊຍ. ເພິ່ນຊິຫຍິບກ່ອນເດ້ ຊິຫຍິບໃຫ້ມັນຄາຍຄືຕົວນີ້. ເອົາເນີ ຂໍໂທດຂໍອະໄພເນີ. ນີ້ ເພິ່ນຊິເຮັດຄືແນວນີ້ແຫຼະພີ່ນ້ອງເນາະ. ແຕ່ຕອນແລງເພິ່ນກໍຊິໄປສອນ ກະບໍ່ຕິ ຈັກໜ້ອຍເພິ່ນກະ ຈັກໜ້ອຍຝົນຊິຕົກໄດ໋ເນາະ ຝົນຕົກລະນ້ຳຂຸ່ນເນາະ. ເມື່ອນ້ຳຂຸ່ນແລ້ວ ແລ້ວກະນ້ຳມັນໄຫຼ ແລ້ວກະເພິ່ນກໍຊິໄປສອນປານ້ອຍໆຊີ້ນະ ສ່ຳນິ້ວກ້ອຍ ນິ້ວໂປ້ ນິ້ວອີ່ຫຍັງກໍວ່າກັນໄປແຫຼະທຸກຄົນ. ອັນນີ້ຄືອາຊີບຂອງຊາວບ້ານ ຈັບປາຫາກິນແບບຊາວບ້ານ ຊາວບ້ານເນາະ. ເຂົາຊິຈົ່ງໄວ້ກົກໃຫ້ມັນໃຫຍ່ໆ ສູງໆ ຊີ້ໄດ໋ທຸກຄົນເນາະ ແລ້ວກະເຮັດໃຫ້ລິມລົມດີໄດ໋ເນາະ ຫຼືວ່າຮົ່ມຄັກເຢັນເລີຍ ສຳບາຍ. ນີ້ຄັກສຸດໃນໝູ່ບ້ານນີ້ ເຮືອນຂອງເຂົາເຈົ້າເດ້ນີ້ ກໍປະມານນີ້ ນີ້. ໂອ້ ສຸດຍອດ ສຸດຍອດໃນໝູ່ບ້ານນີ້ທຸກຄົນ. ກໍປະມານນີ້ໄດ໋ທຸກຄົນ ເຂດຊົນນະບົດນີ້. ໂອ້ ລ້ຽງເປັດໄດ໋ເນາະ ນີ້ເປັດເພິ່ນ ມີໄກ່ ມີເປັດ ມີງົວ ມີຄວາຍ. ໝົດຕະເລີ. ເອົາ ເຮົາໄປເບິ່ງກ່ອນ. ໂອ້ ສຸດຍອດ ສຸດຍອດ. ມາ ກວາດຈະໂດຍເນາະ ເຢາະຈະໂດຍ. ເອີຍ ນີ້ເຮືອນເຂົາເຈົ້າ. ໂອ້ ບັນໄດເຂດຊົນນະບົດນີ້ເນາະ ກ່ອນຊິຂຶ້ນເຮືອນນີ້ ນ້ອຍໆ ນ້ອຍໆ ຈັ່ງຊີ້. ປ້າ ສຸດຍອດອີ່ຫຼີທຸກຄົນເນາະ ເປັນຕາຮັກຕາແພງເນາະ. ຖ້າວ່າຂຶ້ນຫຼາຍຄົນ ຫຼືວ່າບັນທຸກເຄື່ອງຂອງໜັກກະຢ້ານມັນຊິໄປນີ້ ນີ້ ອີກໜ້ອຍດຽວນີ້ ອີກໜ້ອຍດຽວກໍຊິວິດໄດ້ເນາະ. ນີ້ ອໍ ໂທ້ ຕາມເບິ່ງເພິ່ນກໍຊິອັບເດດເຮືອນໃໝ່ເນາະ. ເພິ່ນມີໄມ້ກອງໄວ້ຢູ່ກອງຕະລ່າງ ແລ້ວກໍເພິ່ນມີລົດຊິງ ລົດຮຸນໄດ ກໍອີກບໍ່ເຫິງເພິ່ນກໍຊິໄດ້ເຮືອນໃໝ່ແລ້ວເນາະ ເພາະວ່າເຮືອນຊານບ້ານຊ່ອງເຮົາກໍພໍໃຊ້ໄດ້ເດ້ຊະ. ໂອ້ ຍາມນີ້ອັນນ່າ ໝາກຂາມນີ້ທຸກຄົນ ໃບຫຍັງກໍງາມໄດ໋ເນາະ. ເປັນຫຍັງວະ ເຮົາເຫັນບ້ານໃດມີໝາກຂາມນີ້ກໍເຖິງເລື່ອງອີ່ຫຍັງເກາະ ເລື່ອງອັນນ່າ ຕົ້ມຊົ່ວຫັ້ນລະ ຊົ່ວໄກ່ບໍ ກໍວ່າກັນໄປ. ນີ້ກຳລັງເຮັດກິນເຮັດຢາກຢູ່ ທາງເທິງນີ້ກໍໄດ້. ມາເລີ ຕະຈາເລີ ເຢາະຈະໂດຍ. ມາເລີ ຢາໂອນຈະໂດຍ. ນີ້ເພິ່ນກຳລັງກິນເຂົ້າ ເອີຍ ກິນແລ້ວເນາະ ບໍ່ແມ່ນກຳລັງ. ອ້າວ ນີ້ເດັກໆ ສຸດໜ້າຮັກເດ້ນີ້. ເອົາ ເອົາ ເປັນສຽດລະໂຕລະ. ນີ້ ອີ່ຫຍັງອັນນີ້? ເອົາ ເອົາເລີຍ ເອົາເລີຍ ແຮກເຮັດຄືເລີຍ ເດັກກໍໄດ້. ເອົາ ເອົາ. ອີ່ຫຍັງເພິ່ນຊິໃສ່ເຮັດ ໜ້າຈະເຮັດສວນເນາະ ອ້ອມຮົ້ວໄວ້ກ່ອນນະ. ໂອ້ ບ້ານນີ້ກໍບ້ານເລັກໆເນາະ ບ້ານກັງ ບໍ່ເຄີຍເຂົ້າໄປ. ບ້ານກັງມັນມີສາມຄຸ້ມເດ້ທຸກຄົນເນາະ. ມັນມີສາມຂຸມ ແລ້ວນີ້ຈະບໍ່ຮູ້ວ່າຂຸມທີໜຶ່ງ ຂຸມທີສອງ ຫຼືຂຸມທີສາມ ແຕ່ວ່າຂຸມໂຕນີ້ນີ້ບໍ່ຄ່ອຍຫຼາຍຄອບຄົວປານໃດເນາະ. ແຕ່ຄົມກໍບໍ່ເຄີຍເຂົ້າໄປແຕະຈັກເທື່ອ ຫາກະໄປຄັ້ງແລກກັບພີ່ນ້ອງນີ້ແຫຼະ. ເມື່ອຢູ່ອ້ອມຊະເນາະ. ຄົມກໍມັກຊອບເບິ່ງເຂດຊົນນະບົດນະ ເຂດຊົນນະບົດ ແລ້ວກໍມັກປຽບທຽບບ້ານເຂົາກັບບ້ານເຮົາ ແລ້ວກໍຮຽນຮູ້ວັດທະນະທຳແຕ່ລະເລັກແຕ່ລະນ້ອຍ ແລ້ວກໍຄອຍປ່ຽນແປງອັນໃດທີ່ຕົວເອງຮຽນຮູ້ຈາກບ້ານເຂົາ ແລ້ວກໍມາໃຊ້ບ້ານຕົວເອງເນາະ. ໂອ້ ໂອ້ ສຸດຍອດ ອັນນີ້ນະ ຈະເປັນເຮືອນແບບເພິ່ນເຮັດໄມ້ໄຜ່ ແຈດປວງດຸງເຍົາມານະ ອາບຸງນະ ປວງນະ ອາຫໍ ອັນແຣ ໂອ້ຍ ພີ່ນ້ອງນະ ເພິ່ນກໍຊິເຮັດແບບ ຫຼັງຕົວນີ້ກໍແບບໄມ້ໄຜ່ໝົດເລີຍເດ້ເນາະ. ໂອ້ ສຸດຍອດອັນນີ້ ນີ້ ຄັກສຸດຍອດພີ່ນ້ອງເນາະ ນີ້ ປາໂທ້ ຄັກອີ່ຫຼີໄດ໋ເນາະ ແບບເບິດຫຼັງເລີຍໄດ໋ເນາະ. ນີ້ເພິ່ນກໍຊິສານເຮັດນີ້ນ້ອຍໆ ສຸດຍອດເລີຍ ງາມເລີຍ ງາມເລີຍເນາະ. ນີ້ນ້ອງເພິ່ນນະເນາະ ໂອ້ ສຸດຍອດອີ່ຫຼີທຸກຄົນ ແບບເຮືອນແບບດັ້ງເດີມຂອງຊາວບ້ານເຂົາເດ້ເນາະ ຈະເປັນເຮືອນຂອງຊົນເຜົ່ານະ ຊົນເຜົ່າເລີຍ. ນີ້ຈະເປັນເຮືອນແບບຫຼັງໃຫຍ່ ຕ້ອນຮັບແຂກຄົນ ອັນນີ້ກໍເຮືອນຄົວເນາະ ເຮັດຢູ່ຄົວກິນຢູ່ນີ້ເນາະ ຖ້າແຂກຄົນມາເຍອະແຍະກໍຕ້ອນຮັບຢູ່ນີ້ນະທຸກຄົນ. ໂອ້ ຜົມຊອບນະ ຊອບຫຼັງຄານີ້ ເຢັນຄັກເລີຍພີ່ນ້ອງ ຫາດູຍາກເລີຍນະ. ໂອ້ ຢູ່ໃສອ້າຍ? ຢູ່ສະໝວຍເນາະ ຝາກຕິດຕາມຊ່ອງອ້າຍເດີ. ນ້ອງເພິ່ນເດ້ ເຈົ້າຂອງເຮືອນນີ້ນະ ຫຼືວ່າລູກຂອງປ້າເພິ່ນເນາະ. ເອົາ ນີ້ເບິ່ງພີ່ນ້ອງ ມັງກອນນີ້ຫຍັງກັນເດ້ ຄັກອີ່ຫຼີ. ອີຫຍັງວະ ເພິ່ນຄືວ່າໃສ່ຜ້າແພ ຂໍອະນຸຍາດທຸກຄົນ ຂໍອະໄພເດີ ວ່າບໍ່ສຸພາບ. ເພິ່ນກໍຊິເອົາສິນມັດກົກບັກພ້າວບໍ ນີ້ ມັນມີເທັກນິກອີຫຍັງອັນນີ້ນະທຸກຄົນ. ໂອ້ ຄືວ່າເອົາສິນເນາະ ເອົາສິນໂຕເຂົາໃສ່ເປັນທີ່ຮຽບຮ້ອຍບໍ່ ຫຼືວ່າສິນໃໝ່ກໍບໍ່ຮູ້ເນາະ ແລ້ວເພິ່ນກໍຊິມັດ ຫຼືວ່າມັນບໍ່ເປັນໝາກ ຫຼືວ່າມັນບໍ່ດົກບໍ ຫຼືໝາກບໍ່ຕິດບໍ ຈັ່ງຊີ້ນະ ໝາກພ້າວອັນນີ້ນະ ກໍບໍ່ຊາບເໝືອນກັນນະຄັບເນາະ. ຜູ້ໃດຮູ້ນະ ບອກນະ ບອກແດ່ ບໍ່ຮູ້ອີ່ຫຼີໃດເນາະ ເປັນຫຍັງເພິ່ນຄືວ່າມັດໃສ່ຈັ່ງຊີ້ນະ. ໂອ້ໂຫ ບ້ານຫຼັງນີ້ເພິ່ນກໍຊິເຮັດຮົ້ວເລີຍເນາະ ກັນບ້ານໄວ້. ເພິ່ນກໍຊິເອົາລວດເອົາອີ່ຫຍັງມັດນີ້ເນາະ ມັດແບບຈັ່ງຊີ້ເລີຍເດ້ເນາະ. ໂອ້ໂຫ ແລ້ວກໍເຮືອນຂອງເຂົາເຈົ້າກໍຢູ່ໃນພຸ້ນ. ຕາມເບິ່ງໃນໝູ່ບ້ານເຂົາກໍຄືຊິບໍ່ ເລື່ອງເຂົ້າອີ່ຫຍັງກໍບໍ່ຕ່ຳໄດ໋ເນາະ ໜ້າຈະໃຊ້ໂຮງສີເປັນຫຼັກລະ. ພັດທະນາເຕີບເລີຍ ເຕີບໜຶ່ງແຫຼະ ໃນໝູ່ບ້ານເຮົາພັດທະນາທຸກຄົນ. ແລ້ວກໍຊິມີເສັ້ນທາງອີກເຂົ້າໄປໃນອີກ ຍັງມີໝູ່ບ້ານສອງສາມໝູ່ບ້ານ ແຕ່ມື້ນີ້ເຮົາກໍຊິບໍ່ໄປໄດ໋ ເພາະວ່າຝົນຟ້າອາກາດເຮົາມັນບໍ່ອຳນວຍຄວາມສະດວກ ຈັກໜ້ອຍມັນກໍຕົກ ເຮົາກໍຟ້າວເອົາເທື່ອລະເລັກເທື່ອລະໜ້ອຍນະ ພາບບັນຍາກາດ 30 ນາທີ ຫຼື 8 ນາທີ ໃຫ້ພີ່ນ້ອງໄດ້ຮັບໄດ້ດູໄດ້ຊົມນີ້ນະ. ບາງທີກໍ 10 ປາຍນາທີກໍບໍ່ໝົດ ໃນບ້ານນີ້ກໍບາງທີກໍບໍ່ໄດ້ບັນທຶກເບິດໃຫ້ທຸກຄົນໄດ້ ຝົນຟ້າອາກາດບໍ່ອຳນວຍຄວາມສະດວກໃຫ້ເຮົາ. ໂອ້ ນີ້ ອ້ອມຮອບນີ້ ໂອ້ ພໍ່ເຖົ້າອັນກຳລັງສານຫວດບໍ່ສານອີ່ຫຍັງເນາະ ນີ້ ໂອ້ ຊົນນະບົດແທ້ໆເດ້ທຸກຄົນເນາະ. ໂອ້ ຄວາຍນີ້ເພິ່ນຜູກປະຢູ່ຮົ່ມມະຂາມເນາະ ນີ້ ບ່ອນນີ້ມະຂາມເດ້ເນາະ. ໂອ້ ຮົ່ມຄັກ ວ້າ ໄປທັກທາຍສະບາຍດີພໍ່ເຖົ້າເພິ່ນກ່ອນ. ໂອ້ ສະບາຍດີ ນີ້ມາບໍ່ ເມື່ອຈ້າເລີ ອ້າວ ຈ້າໂດ ຈ້າ ອ້າວ ຈ້າ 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 ນີ້ເພິ່ນກຳລັງກິນເຂົ້າເດ້. ລາວຕົງໄດ້ອີ່ຫຍັງຂອງກິນ? ເອົາມາເລີຍບົນຈ້າ ລາວຕົງໄດ້ອີ່ຫຍັງຂອງກິນ? ເລືອກແມ່. ເສຍ. ໂອ້ ເສຍ. ໂອ້ ປາເບິດເລີຍ. ເຮັດໄດ້ລະຫຼານຈຶ່ງໄດ້ກິນເຂົ້ານີ້ ອາຫານໝົດແລ້ວລະຊວນຫຼານກິນ. ເອົາ ຫຍອກ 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 ເນາະທຸກຄົນ. ອ້າວ ມຶງໄປຕາຈ້ະ. ອີມາ ປົງອາມາ ດາ ຕຣວຍ ຈຽມລິກ ຈຽມລິກ. ໂອ້ ມັນຕົ້ນເພິ່ນຊິເກືອໝູ ຈຽມລິກ ແປວ່າເກືອໝູເດ້ ແຕ່ວ່າພາສາຂອງຄົມກໍຈຽມອາລິກນະ ປະມານນີ້. ແຕ່ລະບ້ານກໍເວົ້າບໍ່ຄືກັນນະ. ຈຽມອາລິກກໍພໍເຂົ້າໃຈໄດ້ນະ. ເອມກະເອມເລີ ກ່ຽວອຸກເລີ. ເອມແລ້ວກະເວລາກະໃສ່ຕັງຮຽງ ກະໃສ່ເຕາະປົວນະ ດູເລີ. ເຮົາກຳລັງເວົ້າເປັນພາສາຂອງເຮົາເອງໃຫ້ເຂົາຟັງ ເຂົາຄືວ່າຮົ່ມຄັກເນາະທຸກຄົນ. ເວລາຍາມແລ້ງຍາມແດດຮ້ອນກໍມາເຮັດບ່ອນພັກເຊົານີ້ ເພິ່ນກໍຊິເຮັດຕັ່ງນັ່ງນີ້ ນັ່ງພັກຜ່ອນເວລາຍາມແດດຍາມຮ້ອນຈັ່ງຊີ້ນະ. ໂອ້ ປູກເປເດ້ທຸກຄົນເນາະ. ໂອ້ ສຸດຍອດເລີຍນະ ເປປູກອູຊີ້ນະ ຍາມແລ້ງຍາມຮ້ອນ ກະຕາມເບິ່ງຄ່າວໆ ກໍຄືຊິບໍ່ຮ້ອນປານໃດດອກຢູ່ນີ້ນະ ອາກາດເຢັນ. ອີໝໍລາເນາະ ຍັນ ເລະຕະມາຍາໂປ ນ້ອງສາວເພິ່ນນະ. ໂອ້ ນ້ອງໝູນ້ອຍໆນີ້ ເບິ່ງນ້ອງໝູນີ້ ຄືວ່າແຫຼະ ເພິ່ນກໍລ້ຽງປ່ອຍເປັນທຳມະຊາດເດ້ ຄືນ້ອງຄວາຍເນາະ ເນາະ. ຂໍອະໄພທຸກຄົນເວົ້າບໍ່ສຸພາບ ນ້ອງໝູນ້ອງຄວາຍກໍປ່ອຍແບບທຳມະຊາດນ້ອຍໆນີ້ ໃຫ້ມັນງາມ ມັນຫາກິນທຳມະຊາດແດ່ ແລ້ວກໍແລ້ງໆເຊົາຊີ້ນະ ເຮົາກໍເກືອອາຫານເລັກນ້ອຍ ຫຼັງຈາກນັ້ນກໍປ່ອຍເປັນທຳມະຊາດນີ້ ກໍມີຂໍ້ດີຂໍ້ເສຍຢູ່ນະ ຄ່ອຍວ່າກັນໄປ. ຖືວ່າໝູ່ບ້ານເຮົາກໍມັກເລື່ອງທຳມະຊາດເດ້ ມັກຕົ້ນໄມ້ໃບຫຍ້າ ເພິ່ນກໍປູກນີ້ ໂອ້ໂຫ ປູກຮອດຕົ້ນຖົ່ວລຽນບໍ່ ຕົ້ນອີ່ຫຍັງ ຄົມກໍບໍ່ຮູ້ຈັກວ່າຖົ່ວລຽນ ໄດ້ຍິນເຂົາວ່າຖົ່ວລຽນ ອັນນີ້ກໍບໍ່ແມ່ນໄດ໋ ລຳໄຍໄດ໋ນີ້ນະ ມະມ່ວງ ອີ່ຫຍັງອັນນີ້ ຕົ້ນອີ່ຫຍັງວະ. ໂອ້ ຝົນຟ້າອາກາດບໍ່ອຳນວຍຄວາມສະດວກໃຫ້ເຮົາເດ້ທຸກຄົນ ຈັກໜ້ອຍຝົນກໍຕົກ ເຮົາກໍຟ້າວເມືອອີກແລ້ວເນາະ. ນີ້ ຕອນນີ້ຈັກໂມງບໍ່ເດ້ນະ. ໂອ້ 1 ໂມງນະ ບ່າຍ 1 ໂມງ ຫຼືວ່າ 13 ນາລິກາ. ເອົາ ເອົາ ໂອ້ ນ້ຳທີ່ນີ້ເນາະ ຊາວບ້ານເພິ່ນເອົາ ອັນນີ້ປ້າຍບ້ານນະ ໃຊ່ໄໝ? ອໍ ໄມ່ໃຊ່ປ້າຍໂຄສະນາ ນຶກວ່າປ້າຍບ້ານທຸກຄົນນະ ບໍ່ແມ່ນ. ນີ້ນ້ຳ ຊາວບ້ານເພິ່ນເອົາ ຂໍອະນຸຍາດເດີ ລອງເປີດເບິ່ງກ່ອນ. ໂອ້ ເອົ້າ ທຳໄມໄມ່ອອກວະ? ເປີດຫ້ອຍ ອະໄລວະ ມັນໄມ່ອອກນະ ຖືວ່າໄມ່ມີວະ. ໂອ້ ນ້ຳ ແຕ່ລະຖັງນ້ຳເພິ່ນ ອະໄລວະ ມັນໄມ່ອອກມາວະເນາະ ສະແດງວ່າບໍ່ມີໄດ໋ເນາະ. ອີ່ມາເລີຍ ຫອຍໄດ້ຫຍັງ? ໂອ້ ມັນເພແລ້ວທຸກຄົນເນາະ ມັນບໍ່ອອກແລ້ວນະ ເພລະ ເພລະເນາະ. ສະບາຍດີອາຍະ. ສະບາຍດີ. ກ້ວຍຈະໂດຍອະ? ຮະ? ບົນມາຈາເລີ. ກະກ່ອນ. ຢູ່ຜູ້ດຽວ. ອັດມານະ. ໂອ້ ແມ່ເຖົ້າເອີຍ. ຕົວໝໍກ່ອນ ຕົວໝໍກັນ. ເກກັນໄມ ເກກັນ. ຈອປະເຈັນ. ລຸງອາອຳໄລ. ເກກ່ອນ. ອຳໄລ ລຸງອາກະມັນກະຢູ່ເຈັນແທ້. ເຈັນອາປະລາ. ຄືວ່າອັດລຸກ. ເກກ່ອນ ເກກ່ອນ ນັ່ງ. ຈະເປັນແມ່ໝ້າຍ. ລູກຊາຍບໍ່ມີ ລູກສາວກໍບໍ່ຢູ່ແລ້ວເນາະ. ກະດຸງ ກະຍະ ຕົວມາກະຍະ ຮະ ກະຍະໄມຕົວມາ ຢາກກະເຈັດ. ໂອ້ ຜົວຕາຍປະແລ້ວ. ກະໃສ່ນາ ອັດກະໝາຍ ອັດກະໝາຍເວີຍ. ໄກ່ ຕົວມາໄກ່ໂກຍ ຈັບຈັນ ຢ່າລຸງໃບ. ໂອ້ ໂອ້ ສະແດງວ່າ ລຸງເຈົ້າ. ໂອ້ ອັດລະງ່າຍລົງ. ລູກຊາຍເອົາ ລູກຊາຍເອົາເມຍ ຂໍອະໄພທຸກຄົນ ເຂົ້າໃຈຜິດ. ລູກຊາຍເພິ່ນເອົາເມຍ ແລ້ວກໍໄປຢູ່ນຳເມຍເລີຍ ແລ້ວກໍປະແມ່ເຖົ້າ. ອະໄລວະ ທຳໄມໄມ່ລ້ຽງແມ່? ແມ່ກໍບໍ່ເຂົ້າໃຈເນາະ. ຄວາມຮັກສິ່ງທີ່ໃຫຍ່ກວ່າໝູ່ ກໍໄປຢູ່ນຳລູກນຳເມຍພວກເພິ່ນລະ. ນີ້ເອົາເຮືອນແມ່ຍ່າເພິ່ນນີ້. ໂອ້ ໜ້າສົງສານ ໜ້າສົງສານ. ໄດ້ອີຫຍັງລະຂອງກິນ? ເອົາມາບົນຈາ ເອົາມາຈາໂດຍວິໂດຍ. ໂດຍ ອະລະ ຈາໂດຍ ເຊາະຮູບຢາດິ ຢາໂກດ. ໂອ້ ຖືວ່າເພິ່ນບໍ່ມີເຂົ້າ ແຕ່ວ່າເຂົ້າສານອີ່ຫຍັງກະລູກຊາຍເພິ່ນກະຝາກມາຢູ່. ເອົາ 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 ເນາະ ນີ້ ເອົາລະ ເຮືອນເພິ່ນ ເພິ່ນກໍຊິເກັບຟືນເກັບໄຟ. ໂອ້ ນີ້ສວນເພິ່ນຂ້າງໃນ ປ້າ ປູກພິກ ປູກອ້ອຍ ປູກອະໄລທຳໄມ ເຍີະແຍະນັ້ນນະ. ນະ ນີ້ ທາງນີ້ກໍເຮືອນເບິດເລີຍເນາະ. ແຄ່ເນີ້ຍ ບ້ານເຂົານະທຸກຄົນເນາະ. ກັບມາທາງນີ້ກໍເຮືອນຫຼັງມື້ກີ້ນີ້. ໂອ້ ເອົາ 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 ເອົາມາເລີຍ ຢູ່ຕະເລີຍ. ເພິ່ນເລືອກປານ້ອຍໆ ເພິ່ນໄປຊ່ອນໄວ້ນະທຸກຄົນ. ນີ້ເຂດຊົນນະບົດກໍຊິປະມານນີ້ໃນໝູ່ບ້ານເຮົາ. ເອົາລະທຸກຄົນ ສຳລັບຄລິບນີ້ນະ ກໍໄມ່ມີອະໄລມາກມາຍ. ການເລາະຊົນນະບົດບ້ານກາງກໍຂໍຈົບພຽງເທົ່ານີ້. ຖ້າຫາກມັກຄລິບນີ້ ຢ່າລືມກົດໄລ ກົດແຊ ກົດ Subscribe ກົດໃຈມາຄອມເມັນຕິຊົມກັນໄດ້ນະ ໃຫ້ກຳລັງໃຈບ່າວຄົມ ແລະກໍຄົມຊິມີກຳລັງໃຈໃນການທຳ ຫຼື ເຮັດຄລິບຕໍ່ໆໄປນະ. ສຳລັບຄລິບນີ້ກໍຂໍກາບທຸກຄົນວ່າສະບາຍດີ ແລະ ຂອບໃຈເດີ. ບາຍບາຍທຸກຄົນ.